ዳለ ዲበ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና፣ ምን እሊ እንዴ ትሌነ አክባር ለሰዓት ክንቀድምቱ። ክእሰልፍ ለዐባየ ርእሱ። ሳምን ሸባብ ምዴርየት ዐዲ ቀይሕ ተመት። ዲብ ኩልየት ሐርስ ሐመልማለ 175 ደረሳይ ተእሂል ምህናት ነስአው። እት ምዴርየት ስነይ ፈዓልየት ሕቁቅ አጀኒት እግል ትትአከድ መሻረከት ምጅተማዕ እግል ትትወቀል ሊከት ቀደመት። ምን አክባር ካርጅየ፣ ሐረከት ሕዝቡላህ ስልሓይ ከሬት ምን ገብእ፣ ዲብ ልብናን ወራር እግል ልግባእ ክምሰል ቀድር እስራኤል ተሐዝር። እዳረት ርኢስ ዶናልድ ትራምፕ ድወል ምኑዕ ምነ ለሀላ ብትሮል ሩስየ እግል ልትዛበያ ሰምሐት። ወፍንጌ ድወል ግዋሬ ፓኪስታን ወአፍጋኒስታን ክሉቅ ለሀለ መትሐዋራር ዲብ ቅሎዕ ሐርብ እግል ልብጻሕ ክም ቀድር ልትሐበር። ምን አርእስ አክባር ዲበ ተፋሲሉ። ምጅተማዕ ለአሳሱ መትነዛምነ አሳስ ብቅዕ ሸባብነ እበ ትብል ስቅራት ሸባብ ቅድረቶም ወመውህበቶም ለለርኡ ዲበ ሳምን ሸባብ ምዴርየት ዐዲ ቀይሕ ዲብ ዮም 12 ማርስ ተመት። ለእብ ጅግረ ለገብአት ሳምን ዓዳት ወፈን ርያደት ክምሰልሁመ ምህዶ ወስናዐት ለአትከምክም ክምሰል ዐለት መስኡል መሕበር ወጠን ሸባብ ወደረሰ ዲበ ምዴርየት አሰይድ እብራሂም ባሮሌ ሸርሐ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ዲብ ጀህቱ፣ ሐዞት ለበርናምጅ ዲብ ረበዮት ብቅዓም ሸባብ እንዴ ሸርሐ፣ ዲበ መጽእ እበ ሔሰ እግል ልትከደም ዲቡ ዶር ናይ ኩሉ ጀሃት ሙጅተማዕ እግል ልትወቀል እንዴ አትፋቀዳ፣ እዳረት ምዴርየት መጦሮም ክምሰል ህሌት አከዳ። ዲብ ደንጎበ ደረሰ ምግባይት ደረጀት መድረሰት ዑናቡር ወካልአይት ደረጀት መድረሰት ዐዲ ቀይሕ ለአዳለው ተአሪክና ወዓዳትና ክምሰልሁመ ፈራሰት ኤሪትርያት አንሳት ለአሸሬሕ ዕፌ ስወር ቀደማ። እተ መናሰበት ሸባብ ዲቦም ለአተጅሀ በርናምጅ ዲብ ዶር ወቁል ክምሰል ወደው ለወራቅ ሐምደ ወሸሃዳት ተህየበው። ዲብ ኩልየት ሐርስ ሐመልማሎ እግል መደት ሰለስ ወሬሕ ግራፊክስ፣ አርትዖት ስወር ወህግየ አሻይር ደርሶ ለጸንሐው 175 ደረሳይ ዲብ ዮም 11 ማርስ ደሐረው። ዐሚድ ለኩልየት ፕሮፌሰር ወልደአምላክ አርአያ፣ ለሳምን መሕበር ወጠን ሸባብ ወደረሰ አቅሊም ሳዋ ወመአሰሳት ተዕሊም ወቁል እንዴ ተዓወነው ለአትነዘመ በርናምጅ ደረሰ መጥመጦር ተዕሊም አካዳሚ ድሩሶም መቅደረቶም ዲብ ምህዞ ስናዐት ለለአጠውሮ ዲቡ ምህም መጃል ክምሰልቱ ሸርሐ። መስኡል መሕበር ወጠን ሸባብ ወደረሰ ዲበ ኩልየት ሻብ ፊልሞን የማነ እብ ጀህቱ፣ ለተእሂል አተላላይ ናይላ መቅደረት ሸባብ እግል ትጠወር ገብእ ለሀለ ወራታት ክምሰልቱ እንዴ ሐበረ፣ ለበርናምጅ እግል ልትዐወት ዶሮም ለቀደመው ጀሃት ሐመዳ። ዲብ ደንጎበ መስኡለት መሕበር ሸባብ ወደረሰ አቅሊም ሳዋ ወመአሰሳት ተዕሊም ውቁል አሰይደ መንሱረ እስማዒል፣ ደረሰ ለረክበው ምህናት ዲብ ድሩሶም ለአሰድዮም ክምቱ እንዴ ሸርሐት፣ እብ ፍዕል እግል ልሽቀው እቡ ብሔሰ እግል ልጠውሩ ትፋኔት። እተ መናሰበት ደረሰ ፍገሪት ድሩሶም እግል ዐዙመት ለገብአት እግሎም ጋሻ ቀደመው። ዲብ ምዴርየት ስነይ ፈዓልየት ሕቁቅ አጀኒት እግል ትትአከድ ልትከደም። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። ፈዓልየት ሕቁቅ አጀኒት እግል ትትአከድ መሻረከት ሙጅተማዕ እግል ትትወቀል ናይ ዶሉ መስኡል ፈርዕ ዐመል ወመንገፎ እጅትማዕየት አቅሊም ጋሽ በርካ አሰይድ ተስፋ ገብርኤል ገብረስላሴ እት ዮም 6 ወ7 ማርስ ዲብ ምዴርየት ስነይ ምስል ሙደራእ ዳሕያት ወሜርሐት ደያናት እት ለወደዩ እጅትማዕ ተሐሰበ። ዲብለ ምዴርየት ዓፍየት አንሳት ለደምር ለመድ ድንጉር እብ ዓመት ክሽቦ ወህዳይ ስነት አዳም ለኢበጽሐ ህዬ ፍንቱይ እብ ተማመት ሰበት ኢተርፋ፣ ዶር ሙጅተማዕ፣ እዳራት ወብዕዳት መአሰሳት ወሕኩመት እግል ልተረድመ አትፋቀደ። መስኡል ዓፍየት ሙጅተማዕ አሰይድ ገብረሂወት ተኸስተ ህዬ እት ሰነት 2030 ሕር ምን ክሽቦ እግል ልትአወጅ ውዛረት ዓፍየት ከድም ክም ህሌት፣ እብ ሰበብ እሊ ህዬ ዛህረት ዲብ ለበዝሐያ እዳራት ዳሕያት ናቅስ ምንመ ሀላ፣ መዐደይ መሓዝ ጋሽ ዲብ ለሀለ ደገጊት ላኪን ሽቅል ብዙሕ ክም ለአትሐዘ ሸርሐ። ምን መክተብ ዔቅባይ ቃኑን ምዴርየት ሻበት ሐፊዛ መሐመድ እብ ጀሀታ፣ ክሽቦ አንሳት እብ አዋጅ ዕልብ 158 ናይ ሰነት 2007 ህዳይ ስነት አዳም ለኢበጽሐያ ህዬ እብ ቃኑን ምኑዕ ክምቱ እንዴ ሐበረት፣ ዲብለ አሽቃል ለሻርኮ እብ ቃኑን ሰበት ልትጸበጦ ሙጅተማዕ ምንለ ጀሪመት እግል እግል ልትጀመል ፋኔት። እብ ጀህት ብዕደት፣ ዲብ መጅተማዕ ለአሳሱ ተጅዲድ ወዐማር ምስኩናም ደገልል ወብዕዳም ሕጉዛም ለረከዘ እጅትማዕ እተ አምዕል ክም ገብአ ወኪል ኤሪና ሐበረ። ዲብ ፈርዕ ዐመል ወመንገፎ እጅትማዕየት አቅሊም ጋሽ በርከ መስኡል ውሕደት መንገፎ አሰይድ መንግስ ገብረኪዳን፣ መጅተማዕ ወሙደራእ ዳሕያት እሎም ጀሃት ዲብ አመሮት ወዲብ መሻክሎም ሐል እግል ልግባእ መዓወነቶም እግል ለአተርዶ ተሐሰበ። ምዲር ምዴርየት ስነይ አሰይድ ስዩም ገብረየሱስ እብ ጀህቱ፣ መታብዐት ዓፍየት አንሳት ለደምር አፍዓል ወለመድ እብ ሕበር ክም ልትከደም አከደ። ዲብ እዳረት ደዋይሕ ዐሹማ ምዴርየት ግንዳዕ ለህሌት መድረሰት መሻረከት ደረሰ እብ ዓመት ናይ አንሳት ህዬ ፍንቲት እግል ትትወቀል በክት ርሒብ ካልቀት ክምሰል ህሌት ተሐበረ። ዲብ መድረሰት መአንብታይት ወምግባይት ደረጀት ሸሂድ ሕሴን ሻጊ መስኡል ተድሪስ እስታዝ ሳልሕ ሓምድ ዲብ ለሀበየ ሐብሬ፣ መሻረከት ደረሳ እብ ዓመት ዲብ መአንብታይት 46 ምእታይት፣ ዲብ ምግባይት ደረጀት ህዬ 40 ምእታይት ምንመ ሀላ፣ ዲብ ካልኣይት ደረጀት ላኪን ክምሰል ለሀጎገ እንዴ ሐበራ፣ መሻረከተን እግል ትትወቀል ጀህድ ሕበር ክምሰል ለአትሐዜ አፍሀማ። ዲብ ሰነት ድራሰት 2024 ወ2025 እብ 50 ደረሳይ ለአንበተት ከደማት ረውዳት ዕጹፍ ክምሰል ትወቀለ ዲበ ለሐበረ እስታዝ ሳልሕ፣ ዲበ መድረሰት ለአትወዝዐ መደርሳት አንሳት መሻረከት አንሳት እግል ትትወቀል ወድያሁ ለህለያ ጅህድ ሐመዳ። መድረሰት መአንብታይት ወምግባይት ደረጀት ሸሂድ ሕሴን ሻጊ ስስ ፈስል ናይ አድረሶት ወሐምስ መስከብ መደርሲን፣ እተ ክምሰልሁመ ሰለስ መክተብ ወብዕድ ብንየት ተሕትየት ብዲባ። ዐመሲ ለጸንሐ ዲቡ መራክዝ፣ ዲብ ዐቦት ዐዳድላ ዲብ መአሰሳት ዓፍየት ለልትፈረጀ እማት ለልትሐመድ ዶር ወደ ክምሰል ሀላ፣ መስኡለት እስብዳልየት መዓያ ዔለ በርዕድ ነርስ ብስራት ተክላይ ሸርሐት። ፈዛዐት እማት ትትወቀል ሰበት ህሌት፣ ውላደት ዲብ ቤት ዲብ ተርፍ ክምሰል መጸት፣ እብሊ ህዬ ዐደድላ ዲብ መአሰሳት ዓፍየት ለልትፈረጀ እማት ወስክ ክምሰል ሀላ ሐበረት። እብ ፍንቱይ ዲበ ኢናስብ ድዋር ነብረ እማት እብ መጅተማዕ ለሻቀ መትጸበር ዐመሲ ዲቡ እንዴ ጸንሐየ ሓለት ዓፍየተን ክምሰል ታብዐ ወልትፈረጀ እንዴ ሐበረት፣ በርናምጅ ፍድኢት ከደማት ሐቆ ውላደትመ ለልትሐመድ ክምሰልቱ አፍሀመት። ተውዘዕ ሐኪም ዓም ወአላት ጥውር እግል ለትወቀለ ሕክምነ ዲብ እስብዳልየት ከረን ገይሶ ለዐለው መትነፍዐት ምን ተዐብ ወከሳር ማል እንዴ አድሐነዮም ለተመ ከደማት እግል ልርከቦ መጃል ካስት እግሎም ክምሰል ሀላመ ነርስ ብስራት እብ ተውሳክ አብርሀት። ዲብ እስብዳልየት መጅተማዕ ዔለ በርዕድ ከደማት ለቦራቶሪ፣ ፈርማሽየት፣ ውላደት፣ ሕክምነ ዕንታት ወብዕድ ቀደም ወሐቆ ውላደት ከደማት ፍድኢት፣ ከደማት እብ ምራድ ኖስ ለገብእ ምክር ወነሳዬሕ ክምሰል ልትሀየብ እንዴ ሐበረት፣ ደረጀት ለቦራቶሪ ወሕክምነ ዕንታት እግል ትትወቀል መርከዝ ፊዝዮትራፒ እግል ልትፈታሕ ትፋኔት። ዲብ ለትፈናተ ድወል ለነብሮ ኤሪትርይን እግል ረዘቆ ሰንዱቅ አማነት ሹሀዳ ወራዐዮት ዓይላት ሹሀዳ ሰዳይት ግሩሽ ክምሰል ወደው ምን ውዛረት ዐመል ወመንገፎ እጅትማዕየት ለበጽሐተነ ሐብሬ አትአመረት። እብ አሳስ እሊ ኤሪትርይን ስካን ሃሽታን ወድዋራ ቅብለት ኖርወይ 30,000 ናቅፋ፣ ጃልየት ኤሪትርይን ዲብ ቶሮምሶ ኖርወይ 21,323 ናቅፋ፣ ጃልየት ኤሪትርይን ዲብ አርቦላ ኮንጉሰር ፒንጊን 16,400 ክሮነር፣ ክምሰልሁመ ጃልየት ኤሪትርይን ስካን ፌስትሮስ ስዊድን 10,000 ክሮነር እግል ረዘቆት መርከዝ አማነት ሹሀዳ ትበርዐው። እሊ ክእነ ዲብ እንቱ፣ ኤሪትርይን ስካን ግብለት ሱዳን 193,229 ዶላር፣ ሸቃላ ሸሪከት መዋሰላት ትራንስ ሆርን ወሐን ሸሪከት ለሸቁ ሰዋጌን ናሽፍ ወላ ልትቀኤ ዐባይ መካይን 162,550 ናቅፋ፣ ልጅነት ወጠን ዓያድ ፒኒንግ ፒገን ካናዳ 8,604 ዶላር፣ ጃልየት ኤሪትርይን ካንቶን ጀኔቭ ስዊስራ 94,364 ናቅፋ፣ መሕበር ዶኒሽ ኖርወይ 64,802 ናቅፋ፣ አሰይድ ዮሐንስ ሀይለሚካኤል 21,000 ናቅፋ፣ ክምሰልሁመ አሰይድ 5 ናቅፋ። ምን አክባር ካርጅ ህዬ፣ ምግባይ ምፍጋር ጸሓይ ሐረከት ሕዝብላህ ሰልሓይ ከሬት ምን ገብእ፣ ዲብ ልብናን ወራር እግል ቲደ ክምሰል ቀድር እስራኤል ሐዘረት። ከም ክፋል ናይላ ስታቲብ ዐስከርየት ዴሽ እስራኤል ዲብ ሕዱድ ልብናን ሐረከት እብ ብዝሔ ወዴ ወአጽዋር ገዲፍ ለአዳሌ ክምሰል ሀላ ምነ ባካት ለትረከበ ከበር ለሐብር። እምበል እሊ፣ እስራኤል ስካን መዲነት ቤይሩት አርወሐቶም እግል ለአንግፎ እብ ሸፋግ እግል ልፍገሮ ቀራር ሑልፍት ህሌት። እብ ሰበብ እሊ ህዬ፣ ዲብ መንጠቀት ምግባይ ምፍጋር ጸሓይ ጃርየት ለህሌት አከይ መስኩበት ዐስከርየት ዝያድ እግል ትትኬለም ክምሰል ቀድር ልትጌመም ሀላ። እስራኤል ዮም 13 ማርስ ጽብሕ ምድር ዲብ ልብናን እብ ዓመት ዲብ መዲነት ቤይሩት ህዬ ፍንቱይ እበ ለወዴቱ ህጁማት ዝያድ 30 ነፈር ክምሰል ቀተለው ተቃሪር ዲብ ለሐብር፣ ዲብ ቃበት ክልኤ ሳምን እብ ህጁማት እስራኤል ለአትቀተለው አንፋር ዐደዶም ዝያድ 700 ክምሰል ወቀላ ተቃሪር ለአፍህም። እብ ጀህት ብዕደት ዲብ ኢራን ለአንበተት ዐመልየት ዐስከርየት እግል ትትራየም ክምሰል ቀድር ለጌመመት አሜሪካ፣ ዲብ ግብለት ኮርያ ውቱድ ለጸንሐ ጥዉር ንዛም ሚሳይልያት ድፋዕ ዲብ መንጠቀት ምግባይ ምፍጋር ጸሓይ እግል ተአግዕዙ ክምሰል ቀድርመ ወግም ሀላ። አሜሪካ ህለዮተ ዲብ መንጠቀት ኤስያ እግል ተአድምን ወአምን ሰብ ሽርከተ እግል ትዕቀብ፣ ዲብ ሐልፈ ሰኖታት ቅሩብ ጥዉር ንዛም ድፋዕ ሚሳይላት ዲብ ግብለት ኮርያ ክምሰል ወተት ለልዘከር ቱ። ምን ተጠውራት መንጠቀት ምግባይ ምፍጋር ጸሓይ እንዴ ኢንፈግር፣ ሙርሽድ ኢራን ሙጅተባ ካሚኒኢ፣ ስትራተጅያይ መጫብብ ህርሙዝ ድቡእ ዲብ ለሀላ አካናት እግል ልትከሰት ክምሰል ቡ ሸርሐ። ዲበ መንጠቀት ምግባይ ምፍጋር ጸሓይ ለሀላ መዐሳክር አሜሪካ እስክ ኢደብአ እግሉ ለአመመ ህጁማት ክምሰል ለአተላሌመ ሻርሕ ሀላ። እዳረት ርኢስ ዶናልድ ትራምፕ አጅሀዞት ብትሮል መስኩበት እግል ልርከብ፣ ድወል ምኑዕ ምኑ ለሀላ ብትሮል ሩስያ እግል ልዛበያ ሰምሐ። እሊ እስክ ለመጽእ ዮም 11 አፕሪል ለአጸንሕ ናይ ዝቤ እጃዘት፣ ዲብ ገበይ ለአጸንሐ ብትሮል ሌጠ ለከስስ ክምሰልቱ ርኢስ ትራምፕ አትአመረ። ናይ ዶሉ እጃዘት፣ ዲብ መንጠቀት ምግባይ ምፍጋር ጸሓይ ክሉቅ ለሀለ ኢመስኩበት ዐስከሪ ወአምን ለአምጸኢ መሓገዝ ብትሮል እግል ለአርሄ ዶር ሰኒ ክምሰል ለሀሌ እግሉመ ወግም ሀላ። ዲብ ሩስያ መኔዕ እስብትት ለህሌት አሜሪካ፣ ምን ሩስያ ብትሮል ለልዛበያ ድዋልመ ወሱክ ጀማርክ ክምሰል ወደ ዲበን ሕዝርት ክምሰል ዐለት ልትአመር። ኢመስኩበት መንጠቀት ምግባይ ምፍጋር ጸሓይ ዐደድ ዝበ ብትሮል ሩስያ እግል ትዋቅሉ ክምሰል ቀድርመ ልትሐበር ሀላ። እትለ መደት እለ ሐድ 90 ምእታይት ዝበ ብትሮል ሩስያ አስክ ቻይና፣ ቱርክ ወህንድ እትጁህ ክምሰል ሀላመ ልትሐበር። ፍንገ ድወል ድዋሬ ፓክስታን ወአፍጋኒስታን ክሉቅ ለሀለ መትሐዋራር ዐስከርየት ዲብ ሐርብ ቅሎዕ እግል ልብጻሕ ክምሰል ቀድር ልትሐበር ሀላ። እሊ ለትሐበረ ፓክስታን ዮም 13 ማርስ ጽብሕ ምድር መከረይ ጥያራት መዲነት ቃንዳሃር ለአመመ ህጁም ሐቆለ ወዴት ቱ። እበ ህጁም ብዝሓም አብርያእ ክምሰል ቀተለው ወዲብ መከረይ ጥያራት ደማር ክምሰል ጀሬት ለአሸርሐት ሕኩመት አፍጋኒስታን፣ ምስዳር በሊስ ክምሰል ነስእመ አትአመረት። እብ ሰበብለ እሊ ህዬ እግል ልህዳእ ሰእየት ጋብአት ዲብ ለዐለት መትሐዋራር ክልኤ ለደውለት እትጃህ ብዕድ ጻብጥ ክምሰል ሀለ ለሓለት ምን ቅሩብ ለደሉ መታቅብለት ሸርሑ ህለው። ፍንገ ዴሽ አፍጋኒስታን ወፓክስታን እበ ገብእ ለሀላ አምዕሎታት ብዙሕ ለጸንሐ መባደላት ህጁም ምን ክልኤ ለጅሀት ዝያድ 600 ነፈር ክምሰል ቀተለው ልትሐበር። እበ መትባዳል ለህጁም ምን ክልኤ ለደውለት ሐድ ኦሮት አልፍ ክምሰል ጃርሐው ወከሳር ብዝሕት ዲብ ማል ክምሰል ጀሬትመ ተአመረ። መትሐዋራር ሕዱድ ክልኤ ለደውለት እብ ሰላም ሐል እግል ልርከብ ዲብ ትሩክ፣ ቀጠር ወብዕድ ገብእ ለዐለ ጀርቤታት ዲፕሎማሲ አስክ እለ ሐል ክምሰል ኢአምጽአመ ልትሀደግ። ከሓይሳም ወሓይሳት መታቅብለትና አክባር እንደ አትመምና፣ አርእስ አክባር እግል ንድገም። ሳምን ሸባብ ምዴርየት ዐዲ ቀይሕ ተመት። ዲብ ኩልየት ሐርስ ሐመልማሎ 175 ደረሳይ ተእሂል ምህናት ነስአው። እት ምዴርየት ስነይ ፈዓልየት ሕቁቅ አጀኒት እግል ትትአከድ መሻረከት ሙጅተመዕ እግል ትትወቀል ሊከ ትትቀደም። ሐረከት ሕዝቡላህ ስልሓ ኢከሬት ምን ገብእ ዲብ ልብናን ወራር እግል ቲደ ከም ቀድር እስራኤል ሐዘረት። እዳረት ርኢስ ዶናልድ ትራምፕ ድወል ምነን ምኑዕ ለዐለ ብትሮል ሩስያ እግል ልትዛበያ ሰምሐት። ፍንጌ ድወል ግዋሬ ፓክስታን ወአፍጋኒስታን ክሉቅ ለሀለ መትሐዋራር ዲብ ሐርብ ቅሎዕ እግል ኢልትዐዴ ልትፈረህ ሀላ። ከሓይሳም ወሓይሳት መተቅብለትና እግል እለ ሳዐት ዱሉይ ለዐለ አክባር ዲብ እለ ታምም ሀላ። ምስል ለተሌ በራምጃትና።